ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܡܙܡܘܪܐ ܕ17، ܡܙܡܘܪܐ ܕܝܘܕ ܙܝܢ. ܫܡܥ ܡܪܝܐ ܩܕܝܫܐ ܘܚܘܪ ܒܒܥܘܬܝ، ܡܨܝܬ ܠܨܠܘܬܝ ܕܠܐ ܝܠܗ ܡܢ ܣܦܘ̈ܬܐ ܥܠܕܝܢ̈ܐ. ܡܢ ܩܡܘܟ ܕܝܘܢ ܦܠܛܐ، ܘܥܝܢܘܟ ܒܬ ܚܙܝ ܬܪܘܨܘܬܐ. ܣܘܦܝ ܠܘܟ ܠܒܝ ܘܣܘܚܒܪܘܟ ܐܠܝ ܒܠܝܠܐ، ܘܨܘܚܨܝ ܠܘܟ ܐܠܝ ܘܠܐ ܡܘܫܟܚ ܠܘܟ ܒܝ ܥܘܠܐ، ܘܠܐ ܥܒܪܘܢ ܥܠ ܦܘܡܝ ܦܘܠܚܢ̈ܐ ܕܒܢܝ̈ܢܫܐ ܒܗܡܙܡܬܐ ܕܣܦܘ̈ܬܐ، ܐܠܐ ܢܛܪܬ ܠܝ ܡܢ ܐܘܪ̈ܚܬܐ ܒܝܫ̈ܬܐ. ܡܘܬܒ ܠܝ ܓܘܓܝܬܝ ܒܐܘܪ̈ܚܬܘܟ، ܠܐ ܫܝܫܝ ܦܣܘܥܠܝܬܝ. ܐܢܐ ܩܪܐ ܠܝ ܐܠܘܟ ܒܣܒܒ ܩܡ ܓܘܒܬ ܠܝ. ܐܠܗܐ، ܡܨܠܝ ܠܟܣܠܝ ܢܬܘܟ ܘܫܡܥ ܗܡܙܡܢܝ. ܥܒܘܕ ܠܗ ܥܓܒܘܬܐ ܠܚܣܝܘܟ، ܘܦܪܩ ܠܐܢܝ ܕܣܒܪܝ، ܡܢ ܕܐܢܝ ܕܩܝܡܝ ܕܪܩܘܒܠ ܕܝܡܝܢܘܟ. ܢܛܪܬ ܠܝ ܐܝܟ ܒܘܬܐ ܕܥܝܢܐ، ܘܒܛܠܢܝܬܘܟ ܓܘܠܦܢܘܟ ܣܬܘܪ ܐܠܝ. ܡܢ ܩܕܡ ܕܐܢܝ ܚܛܝ̈ܐ ܣܠܒ ܠܗܘܢ، ܕܫܡܢ̈ܐ ܕܓܢܝ ܡܘܬܒ ܠܗܘܢ ܥܠܝ. ܟܘܡ ܦܘܡܐ ܕܗܡܙܡܢ̈ܐ ܝܢܐ ܫܘܗܪܐ. ܚܩܝܪܢ ܠܗܘܢ ܗܕܝܐ ܘܚܕܝܪܢ ܠܗܘܢ. ܡܘܬܒ ܠܗܘܢ ܥܝܢܝܗܝ ܕܪܝ ܐܠܝ ܒܐܪܥܐ. ܕܡܝ ܠܐܪܝܐ ܕܒܥܐ ܠܫܡܛܐ، ܘܓܘܪܝܐ ܕܐܪܝܐ ܕܝܬܒ ܒܛܫܝܐ. ܩܘܡ ܡܪܝܐ ܩܕܡ ܦܬܘ̈ܬܝܗܝ ܘܡܒܪܟ ܠܗܘܢ. ܦܨܝ ܠܗ ܠܓܢܝ ܡܢ ܟܦܘܪܐ ܘܡܢ ܣܝܦܐ، ܘܡܢ ܡܝܬܐ ܕܡܝܬܝ، ܘܡܢ ܐܝܕܬܘܟ ܡܪܝܐ، ܘܡܢ ܡܝܬܐ ܕܚܦܪܬܐ. ܦܠܝ ܠܗܘܢ ܒܚܝ̈ܐ ܘܚܙܝܢܘܟ ܡܠܝ ܟܪܣܝܗܝ. ܒܬ ܣܒܥܝ ܒܢܘܢ̈ܐ ܘܫܒܩܝ ܣܗܡܐ ܦܝܫܐ ܠܒܢܘܢܝܗܝ. ܐܝܢܐ ܐܢܐ ܒܙܕܝܩܘܬܝ ܒܬ ܚܙܢ ܦܬܘ̈ܬܘܟ، ܒܬ ܣܒܥܢ ܐܝܡܢ ܦܝܫܐ ܪܥܫܬܐ ܗܝܡܢܘܬܘܟ. ܡܙܡܘܪܐ ܕ18، ܡܙܡܘܪܐ ܕܝܘܕ ܚܝܬ. ܡܚܒܢܘܟ ܡܪܝܐ ܚܝܠܝ ܘܬܘܟܠܢܝ، ܒܝܬ ܡܚܝܬ ܚܨܝ ܘܡܦܨܝܢܝ. ܐܠܗܐ ܙܪܒܢܐ ܟܠܝܐ ܡܢ ܥܠܝ، ܡܗܝܪܢܝ ܘܩܪܢܐ ܕܦܘܪܩܢܝ، ܒܝܬ ܡܚܝܬ ܚܨܝ ܚܩܝܪܐ. ܩܪܢ ܠܡܪܝܐ ܘܡܢ ܕܫܡܢ̈ܝ ܒܬ ܦܪܩܢ، ܣܒܒ ܚܘܪܕܝ ܠܗܘܢ ܐܠܝ ܨܢܓܘܒ̈ܐ ܕܡܘܬܐ. ܐܩܠܬ̈ܐ ܕܒܝܫ̈ܐ ܚܒܝܛܢ ܠܗܘܢ، ܨܢܓܘܒ̈ܐ ܕܫܝܘܠ ܩܡ ܚܕܪܝ ܠܝ. ܩܕܝܡܢ ܠܗܘܢ ܩܘܠܝܬ̈ܐ ܕܡܘܬܐ. ܒܥܝܩܘܬܝ ܩܪܐ ܠܝ ܠܡܪܝܐ، ܠܐܠܗܐ ܩܪܐ ܠܝ، ܫܡܥ ܠܗ ܡܢ ܗܝܟܠܗ ܩܠܝ. ܡܘܩܘܚ ܠܝ ܩܡܘܟ، ܥܒܪܐ ܢܬܝܬܘܟ. ܫܥܫ ܠܗ ܘܪܓܕ ܠܗ ܐܪܥܐ، ܘܒܢܝܬܝܗܝ ܕܛܘܪ̈ܐ ܫܥܫ ܠܗܘܢ ܘܬܠܚ ܠܗܘܢ، ܣܒܒ ܚܡ ܠܗ ܥܠܝܗܝ. ܣܩ ܠܗ ܬܢܢܐ ܒܟܪܒܗ، ܘܢܘܪܐ ܡܢ ܦܪܨܘܦܗ ܠܗܐ ܠܗ، ܘܓܘܡܪ̈ܐ ܛܦܐ ܠܗܘܢ ܡܢܗ، ܘܡܘܟܦ ܠܗ ܫܡܝܐ ܘܨܠܐ ܠܗ. ܚܦܘܬܐ، ܝܥܢܝ ܡܫ، ܬܚܘܬ ܐܩܠܬ̈ܗ. ܝܥܢܝ ܥܝܒܐ. ܪܟܒ ܠܗ ܥܠ ܟܪܘܒܐ ܘܦܪܚ ܠܗ، ܘܣܛܠ ܠܗ ܥܠ ܓܘܠܦܢ̈ܐ ܕܦܘܚܐ. ܡܘܬܒ ܠܗ ܚܫܟܐ ܠܓܢܝܐ، ܘܚܘܪܕܝܐ ܠܗ ܒܛܠܢܝܬܐ. ܚܘܝܐ ܕܡܝ̈ܐ ܥܝܒ̈ܐ ܕܗܘܐ، ܡܢ ܙܪܝܪܐ ܕܛܠܢܝܬܐ. ܥܝܒ̈ܐ ܥܒܕ ܠܗ ܒܪܕܐ ܘܓܘܡܪܐ ܕܢܘܪܐ. ܓܘܪܓܡ ܠܗ ܒܫܡܝܐ ܡܪܝܐ، ܥܠܝܐ ܝܗܒܠ ܠܗ ܩܠܗ، ܒܪܕܐ ܘܓܘܡܪܐ ܕܢܘܪܐ. ܫܘܕܪܗ ܓܪܐ ܘܒܘܪܒܙܐ ܠܗ، ܘܒܪܩܘ ܡܘܙܝܕ ܠܗ ܘܚܒܝܛܐ ܠܗ. ܦܝܫ ܠܗܘܢ ܚܙܝܐ ܡܒܘܥ̈ܐ ܕܡܝ̈ܐ، ܦܝܫ ܠܗܘܢ ܓܠܝܐ ܒܢܝܬ̈ܐ ܕܕܘܢܝܐ، ܡܢ ܡܩܘܚܝܬ̈ܐ ܕܡܪܝܐ، ܡܢ ܢܦܣ ܕܦܘܚܐ ܕܟܪܒܘܟ. ܫܘܕܪܗ ܡܢ ܡܪܘܡܐ ܘܩܒܝܠܢܗ، ܘܩܒܠܢ ܡܢ ܡܝ̈ܐ ܪܒܐ. ܘܩܡ ܦܨܝ ܠܝ ܡܢ ܕܫܡܢ̈ܝ ܚܝܠܢ̈ܐ، ܘܡܢ ܣܢܝܢ̈ܝ ܕܐܢܝ ܕܝܗܘܘ ܒܘܫ ܚܝܠܢ̈ܐ ܡܢܝ. ܩܕܡ ܠܝ ܒܝܘܡܐ ܕܥܝܩܘܬܝ، ܗܘܐ ܠܗ ܐܠܝ ܡܪܝܐ ܦܪܘܩܝ. ܩܡ ܦܠܛ ܠܝ ܠܪܘܚܢܝ، ܘܩܡ ܦܨܝ ܠܝ ܣܒܒ ܒܣܡ ܠܗ ܠܗ ܒܝ. ܦܪܥ ܠܝ ܡܪܝܐ ܐܝܟ ܙܕܝܩܘܬܝ، ܘܐܝܟ ܨܦܝܘܬܐ ܕܐܝܕܬܝ ܬܡܡ ܠܝ. ܣܒܒ ܢܛܪ ܠܝ ܐܘܪ̈ܚܬܐ ܕܡܪܝܐ، ܠܐ ܗܘܐ ܠܝ ܕܪܩܘܒܠܝܐ ܡܢ ܐܠܗܐ. ܣܒܒ ܟܠܗ ܕܝܘܢ̈ܗ ܠܒܪܩܘܒܠܝ ܝܢܐ، ܘܩܢܘܢ̈ܗ ܠܐ ܡܘܥܒܪ ܠܝ ܡܢܝ. ܗܘܐ ܠܝ ܕܠܐ ܠܟܐ ܥܡܗ، ܗܘܐ ܠܝ ܗܫܝܪ ܡܢ ܚܛܝܬܝ. ܦܪܥ ܠܝ ܡܪܝܐ ܐܝܟ ܙܕܝܩܘܬܝ، ܘܐܝܟ ܕܟܝܘܬܐ ܕܐܝܕܬܝ ܩܡ ܥܝܢܗ. ܦܣܘܩܐ. ܥܡ ܪܚܡܢܐ ܗܘܬ ܡܪܚܡܢܐ، ܘܥܡ ܨܦܝܐ ܗܘܬ ܨܦܝܐ، ܥܡ ܓܘܒܝܐ ܗܘܬ ܓܘܒܝܐ، ܘܥܡ ܦܬܝܠܐ ܗܘܬ ܦܬܝܠܐ. ܣܒܒ ܐܢܬ ܛܝܦܐ ܡܣܟܢܐ ܒܬ ܦܪܩܬ، ܥܝܢ̈ܐ ܪ̈ܡܐ ܒܬ ܡܟܦܬ. ܐܢܬ ܒܘܗܪܢܘܟ ܫܪܝ، ܡܪܝܐ ܐܠܗܐ ܒܗܪܢ ܚܫܟܝ. ܣܒܒ ܒܝܘܟ ܒܬ ܪܚܛܢ ܥܠ ܢܓܕܐ، ܘܒܐܠܗܐ ܒܬ ܫܘܪܢ ܫܘܪܐ. ܐܠܗܐ ܕܠܐ ܠܟܐ ܝܠܗ ܐܘܪܚܗ. ܚܒܪܐ ܕܡܪܝܐ ܨܦܝܝ ܝܠܗ، ܡܗܝܪ ܠܟܠ ܕܒܗܝܒܝ ܝܢܐ ܥܠܘܟ. ܣܒܒ ܕܠܝܬ ܐܠܗܐ ܫܒܘܩ ܡܢ ܡܪܝܐ، ܘܠܝܬ ܙܪܒܢܐ ܐܝܟ ܐܠܗܢ. ܐܠܗܐ ܩܡܝܛܢ ܚܝܠܐ، ܝܗܒܠ ܠܗ ܕܠܐ ܠܟܐ ܐܘܪܚܝ، ܥܒܕ ܠܗ ܐܩܠܝ ܡܐܟ ܐܝܠܐ، ܘܥܠ ܪܡܘܬܐ ܩܡ ܡܩܝܡ ܠܝ. ܡܘܠܦ ܠܗ ܐܝܕܬܝ ܠܦܠܫܐ، ܘܡܘܩܘܐ ܠܗ ܐܝܟ ܩܫܬܐ ܕܢܚܫܐ ܕܪܥܝ ܝܢ ܪ̈ܘܫܢܢܝ. ܝܗܒܠ ܠܘܟ ܐܠܝ ܡܛܠܐ ܕܦܘܪܩܢܐ، ܝܡܝܢܘܟ ܩܡ ܣܢܕܐ ܠܝ، ܘܡܠܦܬܘܟ ܩܡ ܓܪܘܣܐ ܠܝ. ܡܘܪܘܚ ܠܘܟ ܦܨܘܠܝܬܝ ܬܚܘܬܝ، ܕܠܐ ܫܥܫ ܠܗܘܢ ܒܪ̈ܟܟܝ. ܒܬ ܢܦܠܢ ܒܬܪ ܕܫܡܢ̈ܝ ܘܡܛܢ ܠܗܘܢ، ܘܠܐ ܕܥܪܢ ܐܠܐ ܬܝܡܢ ܠܗܘܢ. ܒܬ ܡܚܢ ܠܗܘܢ ܘܠܐ ܡܨܝ ܠܩܝܡܐ، ܒܬ ܢܦܠܝ ܬܚܘܬ ܐܩܠܬܝ. ܩܡ ܬܚܙܩܢ ܚܝܠܘܟ ܒܦܠܫܝ، ܬܒܝܪ ܠܘܟ ܠܕܐܢܝ ܕܩܝܡܐ ܝܢܐ ܥܠܝ ܬܚܘܬܝ، ܘܠܕܫܡܢ̈ܝ ܫܡܛ ܠܘܟ ܩܡܝ، ܘܣܢܝܢ̈ܝ ܒܬ ܡܫܬܩܢ ܠܗܘܢ. ܡܘܩܘܚ ܠܗܘܢ ܘܠܐ ܗܘܐ ܠܗ ܐܠܝܗܝ ܦܪܘܩܐ، ܒܬ ܛܠܒܝ ܡܢ ܡܪܝܐ ܘܠܐ ܓܘܘܒ ܠܗܘܢ. ܒܬ ܡܕܩܕܩܢ ܠܗܘܢ ܐܝܟ ܥܦܪܐ ܩܡ ܦܘܚܐ، ܘܐܝܟ ܛܝܢܐ ܕܫܘܩܐ ܒܬ ܕܫܕܫܢ ܠܗܘܢ. ܩܡ ܦܨܬ ܠܝ ܡܢ ܕܝܘܢ̈ܐ ܕܛܝܦܐ، ܘܩܡ ܥܒܕܬ ܠܝ ܪܫܐ ܠܛܝܦܐ، ܛܝܦܐ ܕܠܐ ܝܕܥ ܠܝ ܦܠܚ ܠܗ ܥܠܝ. ܒܫܡܥܬܐ ܕܢܬܐ ܒܬ ܫܡܥ ܠܝ، ܒܢܘܢ̈ܐ ܢܘܟܪ̈ܝܐ ܒܬ ܗܘܝ ܙܒܛ ܥܠܝ. ܒܢܘܢ̈ܐ ܢܘܟܪ̈ܝܐ ܒܬ ܒܠܝ ܘܒܬ ܪܬܪܬܝ ܡܢ ܐܘܪ̈ܚܬܝ. ܚܝܐ ܝܠܗ ܡܪܝܐ ܘܒܪܝܟܐ ܝܠܗ ܘܡܚܘܠܢܐ ܝܠܗ ܐܠܝ. ܦܘܫ ܪܝܡܐ ܐܠܗܐ ܘܦܪܘܩܝ، ܐܠܗܐ ܕܝܗܒ ܠܗ ܐܠܝ ܫܩܠܬܐ ܘܬܘܥܠܐ، ܘܙܒܛܢܗ ܠܛܝܦ̈ܐ ܬܚܘܬܝ. ܩܡ ܦܨܝ ܠܝ ܡܢ ܕܫܡܢ̈ܝ ܘܡܢ ܕܐܢܝ ܕܩܝܡܐ ܝܢܐ ܥܠܝ ܡܘܪܡܢܐ. ܡܢ ܓܒܪ̈ܐ، ܡܢ ܐܢܫ̈ܐ ܥܘܠ̈ܐ ܩܡ ܦܨܝ ܠܝ. ܣܒܒ ܕܐܗܐ ܒܬ ܫܟܪܢܘܟ ܓܘ ܛܝܦܘܟ ܝܐ ܡܪܝܐ، ܘܠܫܡܘܟ ܒܬ ܙܡܪܢ ܘܓܪܘܣܢ ܦܘܪܩܢܐ ܕܡܠܟ̈ܐ. ܥܒܕ ܠܗܘܢ ܛܝܒܘܬܐ ܠܡܫܝܚܗ، ܠܕܘܝܕ ܘܠܙܪܥܗ ܗܠ ܐܒܕ. ܡܙܡܘܪܐ ܕ19. ܫܡܝܐ ܗܩܘܝܐ ܝܢܐ ܚܩܪܐ ܕܐܠܗܐ، ܘܦܘܠܚܢܐ ܕܐܝܕܬ̈ܗ ܡܚܙܘܝܐ ܝܢܐ ܪܩܝܥܐ. ܝܘܡܐ ܠܝܘܡܐ ܡܒܥ ܚܒܪܐ، ܘܠܠܝܐ ܠܠܠܝܐ ܡܚܙܐ ܝܕܥܬܐ. ܘܠܝܬ ܚܒܪܐ ܘܠܐ ܗܡܙܡܢ̈ܐ، ܠܐ ܦܐܫ ܫܡܝܥܐ ܩܠܗ. ܟܠܗ ܐܪܥܐ ܦܠܝܛ ܠܗ ܡܫܚܕܬܗ، ܘܒܡܪܙܢܐ ܕܕܘܢܝܐ ܗܘܡܙܡ ܠܗܘܢ. ܘܥܠ ܫܡܫܐ ܡܚܝ ܠܗܘܢ ܡܫܟܢܐ ܕܒܝܗ، ܘܗܘ ܕܐܝܟ ܚܬܢܐ ܝܠܗ ܕܦܠܛ ܡܢ ܒܝܬ ܚܠܘܠܐ. ܦܨܘܚ ܐܝܟ ܓܢܒܪܐ ܠܪܚܛܐ ܠܐܘܪܚܗ، ܡܢ ܡܪܙܢܐ ܕܫܡܝܐ ܦܠܝܛ ܠܗ، ܘܣܡܟܬܗ ܥܠ ܡܪܙܢܐ ܕܫܡܝܐ. ܘܠܝܬ ܕܛܫܐ ܡܢ ܗܘܓܗ. ܩܢܘܢܐ ܕܡܪܝܐ ܕܠܐ ܠܟܐ ܝܠܗ، ܡܪܕܐ ܓܢܐ. ܣܗܕܘܬܐ ܕܡܪܝܐ ܡܗܘܝܡܢܬܐ ܝܠܗ، ܘܡܦܪܡܐ ܝܠܘܕ̈ܐ. ܦܘܩܕܢ̈ܐ ܕܡܪܝܐ ܕܘܙ ܝܢܐ، ܘܟܐ ܡܚܕܝ ܠܒܐ. ܦܘܩܕܢ̈ܐ ܕܡܪܝܐ ܓܘܒܝܐ ܝܠܗ، ܘܒܗܪܢܝ ܥܝܢ̈ܐ. ܙܕܘܥܬܐ ܕܡܪܝܐ ܕܟܝܬܐ ܝܠܗ، ܘܟܠܝܢܬܐ ܝܠܗ ܗܠ ܐܒܕ. ܕܝܘܢܐ ܕܡܪܝܐ ܒܚܩܘܬܐ ܝܠܗ، ܘܚܩ ܝܢܐ ܒܟܠ ܡܢܕܝ. ܒܘܫ ܫܗܘܬܐ ܝܢܐ ܡܢ ܕܗܒܐ ܘܡܢ ܟܐܦ̈ܐ ܛܝܡܢ̈ܐ، ܘܒܘܫ ܚܠܝܐ ܝܢܐ ܡܢ ܕܘܫܐ ܘܡܢ ܫܢܐ، ܝܢ ܟܟܪܝܬܐ. ܐܦ ܪܓܘܟ ܒܗܘܐ ܗܫܝܪ ܒܝܗ، ܐܢ ܢܛܪܘܢ ܒܬ ܦܐܫ ܦܪܝܥܐ ܪܒܐ. ܡܓܪܛܝܬ̈ܐ ܡܢܝ ܦܪܡܐ؟ ܡܢ ܡܢܕܝܢ̈ܐ ܛܫܝ̈ܐ ܓܠܒ ܠܝ. ܐܦ ܡܢ ܥܘܠܐ ܚܣܘܟ ܠܗ ܪܓܘܟ، ܕܠܐ ܚܟܡܝ ܒܝ ܒܝܫ̈ܐ. ܘܦܝܫܢ ܨܘܦܝܐ ܡܢ ܚܛܝܬܝ. ܗܘܝ ܠܪܙܝܘܟ ܗܡܙܡܢ ܕܦܘܡܝ، ܘܗܪܓܐ ܕܠܒܝ ܩܡܘܟ ܝܐ ܡܪܝܐ، ܗܝܪܢܝ ܘܦܪܩܢܝ. ܡܙܡܘܪܐ ܕ20، ܡܙܡܘܪܐ ܕܟܦ. ܒܬ ܓܘܘܒ ܠܘܟ ܡܪܝܐ ܒܝܘܡܐ ܕܥܝܩܘܬܐ، ܘܗܝܪܘܟ ܫܡܐ ܕܐܠܗܐ ܕܝܥܩܘܒ. ܒܬ ܫܕܪܘܟ ܗܝܪܬܐ ܡܢ ܡܩܕܫܗ، ܡܢ ܨܗܝܘܢ ܒܬ ܣܢܕ ܠܘܟ ܡܪܝܐ. ܒܬ ܬܟܪ ܐܠܘܟ ܟܠܗ ܩܘܪܒܢܘܟ، ܘܕܒܚܘܟ ܡܘܩܕܐ ܚܓܡܐ ܬܪܝܨܐ. ܒܬ ܝܗܒܠ ܠܘܟ ܡܪܝܐ ܐܝܟ ܠܒܘܟ، ܐܝܟ ܟܠܗ ܪܐܝܘܟ ܒܬ ܬܡܡ ܠܗ. ܘܒܬ ܫܒܚ ܒܦܘܪܩܢܘܟ، ܒܫܡܐ ܕܐܠܗܢ ܒܬ ܦܝܫܚ ܪܝܡܐ. ܒܬ ܥܒܕ ܡܪܝܐ ܟܠܗ ܪܙܝܘܟ. ܐܕܝܐ ܝܕܥ ܠܝ ܒܬ ܦܪܩ ܐܠܗܐ ܠܡܫܝܚܗ. ܒܬ ܓܘܘܒ ܡܢ ܫܡܝܐ ܕܩܘܕܫܗ ܒܚܝܠܐ ܕܦܘܪܩܢܐ ܕܝܡܝܢܗ. ܐܢܝ ܒܟܠܣܟ̈ܐ ܘܐܚܢܢ ܒܣܘܣܘ̈ܬܐ، ܘܐܚܢܢ ܒܫܡܐ ܕܡܪܝܐ ܐܠܗܢ ܒܚܝܠܢܚ. ܐܢܝ ܒܪܟ ܠܗܘܢ ܘܢܦܠ ܠܗܘܢ، ܘܐܚܢܢ ܩܡ ܠܢ ܘܗܕܪܢ. ܡܪܝܐ ܒܬ ܦܪܩ ܠܢ، ܘܡܠܟܢ ܒܬ ܓܘܒ ܠܢ ܒܝܘܡܐ ܕܩܪܚ ܠܗ. ܡܙܡܘܪܐ ܕܟܦ ܐܠܦ، ܡܙܡܘܪܐ ܕ21. ܡܪܝܐ، ܒܚܝܠܘܟ ܒܬ ܚܕܐ ܡܠܟܐ، ܘܦܘܪܩܢܘܟ ܒܬ ܦܨܚ ܪܒܐ. ܫܗܘܬܐ ܕܠܒܗ ܝܗܒܠ ܠܘܟ ܐܠܗ، ܘܡܛܠܒܐ ܕܣܦܘ̈ܬܗ ܠܐ ܩܡ ܡܟܠܬ ܠܗ. ܣܒܒ ܩܘܕܡ ܠܘܟ ܐܠܗ ܒܘܪܟܬܐ ܛܒܬܐ، ܡܘܬܝ ܠܘܟ ܒܪܫܗ ܟܠܝܠܐ ܚܩܝܪܐ. ܚܝ̈ܐ ܛܠܒ ܠܗ ܡܢܘܟ، ܝܗܒܐ ܠܘܟ ܐܠܗ ܝܘܪܟܐ ܕܝܘܡܢ̈ܐ ܗܠ ܐܒܕ ܐܒܕܝܢ. ܓܪܘܣ ܠܗ ܚܩܪܐ ܒܦܘܪܩܢܘܟ. ܚܩܪܐ ܘܙܗܪܝܪܐ ܡܘܬܝ ܠܘܟ ܥܠܗ. ܣܒܒ ܩܡ ܥܒܕܬ ܠܗ ܒܘܪܟܬܐ ܗܠ ܐܒܕ ܐܒܕܝܢ. ܩܡ ܡܚܕܬ ܠܗ ܒܚܕܘܬܐ ܕܦܪܨܘܦܘܟ. ܣܒܒ ܡܠܟܐ ܒܣܦܪܐ ܒܡܪܝܐ، ܛܝܒܘܬܐ ܕܥܠܝܐ ܠܐ ܦܐܫ ܥܫܬܐ. ܒܬ ܡܫܟܚܐ ܐܝܕܘܟ ܠܟܠܗ ܕܫܡܢܘܟ، ܘܝܡܝܢܘܟ ܡܫܟܚܐ ܠܣܢܝܢܘܟ. ܥܒܕܬ ܠܗܘܢ ܐܝܟ ܬܢܘܪܐ ܕܢܘܪܐ ܠܙܒܢܐ ܕܟܪܒܐ. ܡܪܝܐ ܒܟܪܒܗ ܒܬ ܡܩܕ ܠܗܘܢ، ܒܬ ܐܟܠ ܠܗܘܢ ܢܘܪܐ، ܘܛܥܘܢܝܬܝܗܝ ܡܢ ܐܪܥܐ ܒܬ ܛܠܩܐ، ܘܙܪܥܝܗܝ ܡܢ ܒܢܝ̈ܢܫܐ. ܣܒܒ ܡܘܨܠ ܠܗܘܢ ܥܠܘܟ ܒܝܫܬܐ، ܘܚܫܒ ܠܗܘܢ ܒܥܠܕܝܬܐ، ܘܠܐ ܡܨܐ ܠܗܘܢ ܒܚܝܠܐ. ܡܬܒ ܒܝܗ ܠܟܐ، ܘܨܦܝܘܬܘܟ ܬܪܨܐ ܥܠ ܦܪܨܘܦܝܗܝ. ܦܘܫ ܪܝܡܐ ܡܪܝܐ ܒܚܝܠܘܟ، ܒܬ ܙܡܪܚ ܘܚܩܪܚ ܓܢܒܪܘܬܘܟ. ܐܡܝܢ.